ဗုဒ္ဓေထဝိသင်္စာဒဝရသင်္စာသဟတကိသင်္စာတတသဟတနိနမာမိတိရတမဟာအဘဂဝါလူကကင်္ဂနန္ဒာနိဗ္ဗုဒ္ဓဇိနာဒေတဓမ္မေသတကင်္စာအာရရိနနမမဟံနမကာရနုဘဝေနဟိတဝသဗ္ဗေဥပဒဝေအနေကအန္တရာယပိဝိနသံတုအသေတတောအထဝီတောသုံးပါးဘောဝသုံးလောကတွင်ညာနာရောင်ဖိအောင်ဘိသိနှင့်နှစ်ကျိတ်ရှိစုကုန်သောသဗုဒ္ဓေသတဆောင်ပမဉာဏ်ရောင်ဝါဖြင့်သစ္စာပွင့်လင်းတရားမင်းတို့ကို၎င်းဒေါရတိသသဟတကိနိဗ္ဗာန်ကိန်းအောင်ဆက်မွေလျောက်သည့်12000ကုန်သောတံဗုဒ္ဓေသလယောင်ပမဉာဏ်အောင်ဝါဖြင့်သစ္စာလင်းပြောင်းမြတ်ဘုံကောင်းတို့ကို၎င်းသစ္စာတရသဟတတိတောင်းထိုင်စကြဝဠာခုံရောင်ရှိန်9သိန်းကုန်သောတံဗုဒ္ဓေသနေအောင်ပမဉာဏ်အောင်ဝါဖြင့်သစ္စာလင်းထိန်မြတ်မှုနေတို့ကို၎င်းကျွန်ုပ်သည်တိရသာဥကောင်းယရဏမြတ်အင်္ဂါဖြင့်နမမိယောတိညိုကျိုးလက်ဆုံးမိုး၍ရှိခိုးပါ၏